ବାପା! ହେଲେ କୁଆଡ଼େ ଗଲେ, କୁଆଡ଼େ ଗଲେ ମୋ ଭଣଜା? ବହୁତ ଦିନ ହେଲାଣି ମୋ ଭଣଜାକୁ ଦେଖିନି। ଏ ମାମୁଁ। ଆରେ ଭଣଜା, ଆରେ ବାବା, ଭଲରେ ଅଛ? ଏଇ ତମେ କି ବେଶ ଧାରଣ କରିଛ ଏଇଟା? ଏଇଟା ହଉଛି ଅର୍ଦ୍ଧନାରୀ ବେଶ ରେ ବାପା, ଅର୍ଦ୍ଧନାରୀ ବେଶ। ମାନେ? ଏଇଟା ହଉଛି ତୁମ ପାଇଁ। ମୋ ପାଇଁ? କେତେ ଦିନ, କେତେ ଦିନ ତମ ଯୌବନ ଅବସ୍ଥାକୁ ଏମିତି ପାଣିରେ ଫିଙ୍କି ଦେବ କହିଲ ଦେଖି? ବୁଝିଲ ମାମୁଁ? ଭଣଜା। ସେଇ କଥା, ସେଇ କଥା ଭାବିଲା ବେଲଠୁ ଖାଲି ମୋ ଛାତିରେ ନିଆଁ, ନିଆଁ ଉଠୁଛି, ନିଆଁ। ସେଇ ନିଆଁ ଲିଭିବା ପାଇଁ ମୁଁ ଗୋଟିଏ ପାଣି ଖୋଜୁଛି। ଯଥା ଶୀଘ୍ର ମତେ ନେଇକି ସେ ରାଜାଙ୍କ ଘରକୁ ଚାଲ। ହେଲେ ଭଣଜା, ହଁ। ଗୋଟିଏ କଥା ରେ ବାପା, ଗୋଟିଏ କଥା। କି କଥା? ତୋ ବୟସ ବି ବହୁତ ହେଇଗଲାଣି। କେତେ ଦିନ ଏଇ ବୁଢ଼ା ମାମୁଟା, କେତେ ଦିନ ଏଇ ବୁଢ଼ା ମାମୁଟା ତୋ ପାଇଁ ଏମିତି ଝିଅ ଖୋଜି ଖୋଜି ବୁଲିବ? ସେଇଥିପାଇଁ ରେ ବାପା, ସେଇଥିପାଇଁ ଏଇ ନାରୀ ବେଶ ଧାରଣ କରିଛି ଏଇ ନଟବର। ଭଣଜା, ସେଇ ସୁବର୍ଣ୍ଣପୁରରେ ଗୋଟିଏ ଝିଅ ଅଛି। ସେ ଝିଅକୁ ଯଦି ତୋ ହସ୍ତରେ ଦେଇଦେଲେ ମୁଁ ଟିକେ ଆରାମସେ ନିଶ୍ୱାସ ନେନ୍ତି। ବୁଝିଲ ମାମୁଁ? ଭଣଜା। କଣ ସୁବର୍ଣ୍ଣପୁରରେ ଅଛି? ହଁ, ସେଇ ସୁବର୍ଣ୍ଣପୁରରେ ଗୋଟିଏ ଝିଅ ଅଛି ରେ ବାପା। ହେଲେ ଠିକ ଅଛି, ଆଉ ଆମେ ବିଳମ୍ବ କରିବାନି, ଯଥାଶୀଘ୍ର ସେ ସୁବର୍ଣ୍ଣପୁରକୁ ଯିବା। ତାହେଲେ ଠିକ ଅଛି, ଆପଣ ଟିକେ ଆଗରେ ଆଗରେ ଯାଆନ୍ତୁ, ମୁଁ ପଛରେ ପଛରେ ଆସୁଛି। ହଁ। ଠିକ ଅଛି, ମୁଁ ଆଗରେ ଯାଇକି ତୁମ ଅପେକ୍ଷାରେ ଅଛି, ହେଲା। କି ଘାଣ୍ଟଟା ଘାଣ୍ଟି ଦେଲା କିରେ ବାପା? ଭଣଜାକୁ ମୋର ବାହା କରିବା ବୟସ ହେଇଗଲାଣି, ହେଲେ ମୋର ବି ତ ଧକ୍ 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 କରୁଛେ। କେନ୍ତା କରବି? ଇ ଗାଁରେ ବୁଢ଼ୀ ସୁଢ଼ୀ ଗୋଟେ ଦେଖିଲେ ହେବା କେଁ? ଚଲବା, ଆର୍ ମ୍ୟାନେଜର ଆଜ୍ଞାକେ କହିବି ହୋ। ମରି ହେଥିର୍ ଲାଗି ତ ଗୁଲି ଖା। ତୋର ବୁଆକେ ଖା। ପିଲାକେ ଚାପର ଚାପର, ପିଲା ନାଟ କରୁଛେ। ଏ ବୁଆ। ଏ ମାର ନହନା। ମୋର ଚଷମା ଲଗୋ ଗୋସିଆ। ଆର ଯା, ଆର ଯା। ଏ ମୁଇଁ ମାଖିଛେଁ ଅତର, ଖୋଜିଛେଁ ମଳି। ଏ ବୁଆ ଗୋ, ଖୋଜିଛେଁ ମଳି। ନିନିର ଦାଦା ଆଏମେ ବଲି ମା। ଏ ବୁଆ, ମୋର୍ ଟୋପି ବାଲା ଆଏବେ ବଲି ଆଧନା। ନିନିର ଦାଦା ଆଏମେ ବଲି ମା, ଘଏତା ମୋର ଆଏମେ ବଲି। ଏ ମୁଇଁ ମାଖିଛେଁ ଅତର, ଖୋଜିଛେଁ ମଲି। ଏ ମୁଇଁ ମାଖିଛେଁ ଅତର, ଖୋଜିଛେଁ ମଲି। ଖୋଜିଛେଁ ମଲି। ମୁନିସ୍ ମୋର। ଏ ବୁଆ ଗୋ, ରେତ୍ ହେଇଗଲା ନା, କେନ୍ତା କରି ଯିବି? ଏ ବୁଆ, ଲାଇଟ୍ ଧରି କରି ଯିବି ଗୋସିଆ। ହରେ ମୋର୍ ରଜା। ତାର ପୁଆ ନାକେ ଏଡ଼କିଟା ଚୁମା ଦେଇଦେଲେ ତ କାଲକେ ତୁଇ ଝୁମା ହେଇଯିବୁ ନା। ଆଚ୍ଛା। ଏ ପୁଆ ଗୋ, ଏ ନାତି, ମୋକେ ଡର ଡର ଲାଗୁଛେ। ହେଇଛେ ଅନ୍ଧାର, ଲାଗୁଛେ ଡର। ସବ୍ ଜାନୁଛେଁ ମୁଇଁ। ତୋର ବୁଆକେ ଜାନ, ବିଆ ହେବୁ ଆ, ଜାନିଛୁ ବେଲେ। କେତେ କଥା କହେସି? ତୋର ବୁଆକେ ଚାପର ଚାପର ବଜାବି। ଗଲା ବେଲେ ମୋକେ ହେବା ଉଛୁର, ଏ ଗୋସିଆ ଗୋ। खुश हुआ। ତୋର ବୁଆକେ, ବୁଆକେ, ମୋକେ ବି ଡର ଡର ଲାଗଲା ନା ଗୋ ବଡ଼ମା। ସବ୍ ଜାନୁଛେଁ ମୁଇଁ। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମୋକେ ହେବା ଉଛୁର। ହେଇଛେ ଅନ୍ଧାର, ଲାଗୁଛେ ଡର। ଗଲା ବେଲେ ମୋକେ ହେବା ଉଛୁର, ଏ ବାବୁ ଗୋ ମୋର। କେନ୍ତା କରି ମୁଇଁ ଏକଲା ଯିମି, କେନ୍ତା କରି ମୁଇଁ ଏକଲା ଯିମି, ଛାନ ଗୋ ଛାନ। ହେ ପୁଆ ଗୋ, ଲାଇଟ୍ ଗୁଟେ ବି ନି ମିଲବାର୍ ଇଜାନେ। କେନ୍ତା କରସି? ଯାହା ହେଲେ ହଉ, ମତେ ତ ଯିବା ପାଇଁ ପଡ଼ିବ ସେ ସୁବର୍ଣ୍ଣପୁରକୁ। ମୋ ଭଣଜା ପାଇଁ, ମୋ ଭଣଜା ପାଇଁ ଗୋଟିଏ ସ୍ତ୍ରୀ ଯୋଗାଡ଼ କରିବି। ଆଉ ମୋର କାଜେ ଗୋଟେ ୟେସ୍ କରିବି ନା ୟେସ୍। ବାଜି ଯାଉ ଘଣ୍ଟ ଶଙ୍ଖ, ବାଜି ଯାଉ ହୁଳହୁଳି। ଏଇ ନଟବର ଟିକେ ବାହା ହେବ ରେ ବାବା, ଟିକେ ଭଳିଆ ବାହା ହେବ। ବାଜି ଯାଉ।